ເນາະ. ພວກເຈົ້າຕ້ອງຮຽກຮ້ອງ ພວກເຈົ້າຕ້ອງຮ້ອງຫາ ຢາກໄດ້ຄົນມາປົກຄອງ ຢາກໄດ້ຄົນມາປ່ຽນລະບອບ. ຢ່າຟ້າວຍາດກັນວ່າຊິເອົາໄມ້ໄປເຮັດຫຍັງ, ຮ່ວມມືກັນລົ້ມຕົ້ນໄມ້ໃຫຍ່ໃຫ້ໄດ້ກ່ອນ. ນີ້ແຫຼະ ກ່ອນເຈົ້າຈະລົ້ມຕົ້ນໄມ້ໃຫຍ່ ແມ່ຂ້າເອີຍ ລູກຫຼານເອີຍ, ຖ້າເຮົາບໍ່ເຂົ້າໃຈຮາກຂອງເຮົາມາແຕ່ໃສຫັ້ນນະ, ເຮົາເປັນໃຜນະ? ເຮົາຊິລົ້ມໄປກໍບໍ່ໄດ້ມີຄວາມໝາຍ. ເຂົາຊິປ່ຽນນາຍົກ ປ່ຽນອັນໃດກໍຄືເກົ່ານັ້ນແຫຼະ. ນ້ຳກວດເກົ່າ ເຫຼົ້າກວດເກົ່າ ປ່ຽນກວດໃໝ່ກໍຄືເກົ່າ. ເຂົ້າໃຈບໍ່? ດັ່ງນັ້ນທີ່ລຸງສື່ສານມານີ້ ເພື່ອສ້າງຄວາມເຂົ້າໃຈ. ບໍ່ເປັນຫຍັງແມ່ຂ້າ ລຸງອະທິບາຍ ເພາະພວກຫຼານນະຢູ່ໃນ ລຸງເຄີຍເວົ້າວ່າ ໃນເມື່ອຢູ່ໃນນ້ຳສ້າງ ມັນກໍເຫັນຕັ້ງແຕ່ນ້ຳສ້າງ, ຄັນຢູ່ນອກນ້ຳສ້າງ ມັນຈະເຫັນກວ້າງ ເຫັນກວ້າງໄກກວ່າ. ນີ້ແຫຼະ. ດັ່ງນັ້ນພີ່ນ້ອງ ມັນບໍ່ຍາກດອກ ທ່ານນວນທາ. ຖ້າຄົນລາວເຮົາສາມັກຄີກັນນະ ຢາກໄດ້ພີສັງກໍໄດ້ເບິດ, ຕ້ອງການອັນໃດກໍໄດ້ເບິດ ຖ້າເຈົ້າສາມັກຄີກັນ. ຖ້າເຈົ້າເຂົ້າໃຈເລິກເຊິ່ງ ຢາກໄດ້ຜູ້ໃດກໍໄດ້ ຢາກປ່ຽນຜູ້ໃດກໍໄດ້, ມີອຳນາດເຕັມຕົວຂອງຄົນລາວ. ບໍ່ໄດ້ຈຳເປັນຕ້ອງໄດ້ມາເປັນຄິງ. ເຂົ້າໃຈບໍ່? ຜູ້ນຳລາວ ອົງຊາຍນັ້ນບໍ່ໄດ້ກັບມາເປັນຄິງກໍໄດ້. ເຂົ້າໃຈບໍ່? ບໍ່ຈຳເປັນ. ແຕ່ວ່າໃນການສັນຍາລວມກັນນັ້ນ ຕ້ອງການຄົນທີ່ບໍ່ມີເປື້ອນໃດ໋, ຕ້ອງການຄົນທີ່ບໍ່ເປື້ອນໃດ໋, ຕ້ອງການຄົນສະອາດໃດ໋, ຕ້ອງການຄົນທີ່ມີຮາກໃດ໋. ຢ່າລືມເດ້. ຄູ່ມື້ນີ້ເຈົ້າວ່າບໍ່ມີຄິງບໍ? ຄິງຄຳໄຕ ຄິງໄກສອນ ຄິງສອນໄຊ ມັນເໜືອກວ່າຄິງອັນນັ້ນນະ ເຂົ້າໃຈບໍ່? ພວກເຈົ້າບໍ່ຮູ້ຈັກ ລີເດີກໍແມ່ນຜູ້ນຳນັ້ນແຫຼະ ແຕ່ບໍ່ແມ່ນຄິງ. ເຈົ້າຢາກວ່າຄິງກໍໄດ້ ເຈົ້າຢາກວ່າຫຍັງກໍໄດ້ ບໍ່ໄດ້ມີຫຍັງ. ມັນເໜືອກວ່າຄິງພວກນີ້ນະ ພວກເຈົ້າຍັງບໍ່ຈັກຫວາ? ນັ້ນແຫຼະຄົນບໍ່ຈັກ. ຮາກເຫງົ້າຂອງເຈົ້າເປັນໃຜ? ຮາກເຫງົ້າຂອງເຈົ້າເປັນໃຜ? ລູກຫຼານພະເຈົ້າຟ້າງຸ່ມແມ່ນບໍ່? ລູກຫຼານພະເຈົ້າອະນຸວົງແມ່ນບໍ່? ພວກເຈົ້າເກີດມາແຕ່ໃສ? ພໍ່ແມ່ເຈົ້າມາແຕ່ໃສ? ຮາກເຫງົ້າພວກເຈົ້າມາແຕ່ໃສ? ພວກເຈົ້າບໍ່ຕ້ອງການບັນພະບຸລຸດແມ່ນບໍ່? ປະເທດລາວເປັນຄູ່ມື້ນີ້ ກໍຍ້ອນບໍ່ຈັກບັນພະບຸລຸດຕົວເອງ. ພຸ້ນ ໂຮຈິມິນພຸ້ນ ພຸ້ນ ອັນນ່າ ມາກຊິດເລນິນິດພຸ້ນ. ເປັນຫຍັງ? ຄິງພວກເຈົ້າວ່າໂຮຈິມິນໜວດແບ້. ນີ້ແຫຼະ ພໍ່ກະດວດກໍເປັນພຽງແຕ່ລະຄອນການເມືອງເທົ່ານັ້ນ. ລຸງນີ້ແຮ່ງລູກຫຼານພໍ່ກະດວດ ເປັນແຕ່ລະຄອນການເມືອງເທົ່ານັ້ນ. ພໍ່ກະດວດຕົວຈິງບໍ່ມີຫຍັງ ຊາວບ້ານທຳມະດາ ບໍ່ມັກຝຣັ່ງເສດກໍໄປໄລ່ຝຣັ່ງເສດ ຝຣັ່ງເສດເຈົ້າເຂົ້າຄຸກກໍໜີຕາຍ. ພໍ່ກະດວດກໍໄດ້ ບໍ່ມີຫຍັງ. ເຂົາສ້າງປະຫວັດປອມຂຶ້ນມາຕົວະພວກເຈົ້າ. ເຂົ້າໃຈແລ້ວບໍ່? ລຸງນີ້ແຫຼະລູກຫຼານພໍ່ກະດວດ ຮູ້ຈັກແລ້ວບໍ່? ແຂວງສະຫວັນນະເຂດນັ້ນນະ ເປັນພຽງແຕ່ລະຄອນສາກໜຶ່ງທີ່ເຂົາສ້າງນ້ຳເນົ່າຂຶ້ນມາ. ເຫັນບໍ່ລະ? ເຈົ້າເລືອກຕັ້ງຕອນນີ້ເຈົ້າຊິໄດ້ຫຍັງ? ນີ້ຄ່າ ເຂົາເອົາແກວເອົາເຈັກເຂົ້າມາເຕັມປະເທດແລ້ວ ຈະໄປເລືອກຕັ້ງກໍໄດ້ເຈັກໄດ້ແກວ. ອັນນັ້ນບໍ່ປະຊາທິປະໄຕຈິງເຈົ້າ ເນາະ. ຟັງດີໆ ພວກເຈົ້າ ໃຫ້ໄປນອນຄິດ. ແມ່ນແລ້ວ ເຂົາຮ້ອງວ່າ ignorance people ຖືກຕ້ອງ. ຂອບໃຈ ເຄຊີ. ພວກບໍ່ຮູ້ເທົ່າເຖິງການແລະຈົບ. ເປັນໂຕລະຄອນຊື່ໆ ພໍ່ກະດວດກໍໄດ້. ເຈົ້າໄຟດ່າງ ບຣອເບຍຍາວ ເຈົ້າກົມມະດຳ ເຈົ້າກົມມະດຳກໍບໍ່ແມ່ນຫຍັງ ເປັນຄົນຂະມຸ ເປັນຄົນຕະໂອ້ຍທີ່ເຂົາສ້າງຂຶ້ນມາ. ສຸດທ້າຍແລ້ວເຂົາກໍເຕະຖິ້ມ ບໍ່ມີຫຍັງ. ມັນເປັນລະຄອນເຂົາສ້າງຂຶ້ນມາ. ມັນເປັນລະຄອນເຂົາສ້າງຂຶ້ນມາເນາະ. ດັ່ງນັ້ນໂຈເຊບກໍຢູ່ໃນກຸ່ມນັ້ນແຫຼະ. ບາດນີ້ງໍມາໃສ່ ມັນຊິກາຍເວລາເນາະ. ງໍມາໃສ່ເທບໂຢບາດນີ້. ເທບໂຢ ໂຈເຊບ ຄົນເຫຼົ່ານີ້ບໍ່ມີຄວາມເຄົາລົບຄົນອື່ນ, ບໍ່ຮູ້ຈັກຜູ້ໃຫຍ່, ບໍ່ຮູ້ຈັກໄມ້ສູງ, ບໍ່ຈັກຕ່ຳຈັກສູງ, ເໝືອນດັ່ງນົກນ້ອຍບໍ່ຈັກຕັງ. ເ ຈົ້າພໍ່ໂຊຊຽວແມ່ນບໍ່? ແມ່ນ. ປິ່ນປ່ອນເກັ່ງບໍ່? ປິ່ນປ່ອນເກັ່ງ. ປິ່ນປ່ອນເກັ່ງເທບໂຢນີ້ນະ. ເຂົ້າມາຫາລຸງສຸນທະລານີ້ ໂອ້ຍ ມັນນອບເຂົ້າມາ ລັບຫຼັງປັບ ກັດປຸບໂລດ ສວບກຸບໂລດໃດ໋ ກັດຄໍໂລດໃດ໋ ກາຍເປັນເສືອກັດຄໍທັນທີ. ເທບໂຢກໍໄດ້ ບໍ່ແມ່ນທຳມະດາ. ຄັກ ລຸງສຸນທະລາ ລຸງສຸນທະລາ ປັບ ບຸນທອນສະເໜີໃຫ້ເງິນ ປັບ ໄປຫາບຸນທອນປັບໂລດ. ບຸນທອນສະເໜີເງິນ ບຸນທອນສະເໜີບໍ່ໃຫ້ເງິນ ປັບ ກັດຄໍບຸນທອນເລີຍ. ຄົນອື່ນຕາຍບໍ່ກ່ຽວ. ອັນນີ້ເທບໂຢເດີ ບໍ່ແມ່ນເວົ້າເລື່ອງເກົ່າ ມັນເລົ່າຜິດກັນ ບໍ່ແມ່ນ. ເວົ້າເລື່ອງຈິງ ຄວາມຈິງຕ້ອງປາກົດຂຶ້ນມາ. ອ້າວ ບໍ່ຕ້ອງເຊື່ອບຸກຄົນໃດ ບໍ່ຕ້ອງບູຊາບຸກຄົນໃດ ບໍ່ຕ້ອງໃດ ຢືນຢູ່ໃນຫຼັກການ. ເທບໂຢໄປລອດຝັ່ງ ໄປເປັນນັກການເມືອງ ເປັນນັກປົກຄອງກໍເອົາ ຖ້າມັນມີຄວາມສາມາດໄປຮອດພຸ້ນ. ແຕ່ລຸງວ່າມັນບໍ່ໄປຮອດພຸ້ນ ມັນບໍ່ໄປຮອດພຸ້ນ. ໂຈເຊັບຄືກັນ ບໍ່ໄປຮອດພຸ້ນ. ນັ້ນ ຊິເລືອກຫຍັງ? ເລືອກຕັ້ງແຕ່ວ່າແນວປະຊາທິປະໄຕ ແນວຄວາມຄິດ. ສອງຄົນນີ້ເຂົາເຮັດຫຍັງ? ຕອນນີ້ກໍຕ້ອງເອົາຟັງໄປ ຟັງໄປລະຄອນ ຟັງໄປຊັ້ນຕົວະ. ດັ່ງນັ້ນ ເທບໂຢກໍເປັນຄົນມາຈາກໃສ? ກໍຄືລຸງເວົ້ານັ້ນແຫຼະ. ເທບໂຢກໍຫຼິ້ນໂຊຊຽວ ເອົາພວກເສື້ອແດງ ພວກໄທອີສານ ພວກນີ້ແຫຼະ FC ຂອງເທບໂຢຫຼາຍ. ຕ້ອງເບິ່ງໄປຍາວໆໃດ໋. ບາງຄັ້ງເທບໂຢດ່າຮອດລຸງ ບາງຄັ້ງເທບໂຢດ່າຮອດຄົນຢູ່ອາເມລິກາວ່າໂງ່ ພວກອົບພະຍົບ ພວກລາວນອກໂງ່. ໂຈເຊັບດ່າ ເທບໂຢດ່າ ເພາະເທບໂຢບໍ່ໄດ້ເຄົາລົບຜູ້ໃດ. ອະດີດເທບໂຢມາແຕ່ໃສ? ກໍຄືລຸງເວົ້າ ເທບໂຢມາຢູ່ເມືອງໄທ ພູດພາສາໄທ ຂຽນພາສາໄທເກັ່ງແຍະ. ອະດີດກໍຄືເສື້ອແດງ ລູກນ້ອງອະລິສະມັນ ຄົງເຮືອງລອງ ກີ້ ເຫັນບໍ່ລະ? ນຳຄົນໄປປະທ້ວງເຝົ້າເສື້ອແດງທັງເວັນທັງຄືນ. ບາງຄັ້ງກໍເປັນລູກນ້ອງຈະຕຸພອນໄປພຸ້ນແລ້ວ. ນັ້ນ ດັ່ງນັ້ນ FC ຂອງໂຈເຊ ຂອງໂຈນີ້ກໍຢູ່ເມືອງໄທ ຫຼາຍຄົນກໍມາເວົ້າ ລຸງ ເທບໂຢເປັນຈັ່ງໃດ? ເທບໂຢເປັນຈັ່ງໃດ? ອັນຊິມາທຽບຄົນລະຊັ້ນ. ລຸງບໍ່ໄດ້ຕ່ຳກຽດມາໃຫ້ໂຢມາທຽບເດີ ຂໍໂທດເດີ I'm sorry ຂໍໂທດ. ຊິເອົາຄົນລະດັບນີ້ມາທຽບກັບລຸງບໍ່ແມ່ນ. ເຈົ້າອາດຈະດັງໃນໂຊຊຽວ ເຈົ້າອາດຈະມີພື້ນຖານມາແບບນັ້ນ ກະລ່ອນປ້ອນແປ້ນມາໃນການເຕະກະຕໍ້ຢູ່ວັງທອງຫຼາງ ເຕະກະຕໍ້ຢູ່ອັນໃນຂົວດິນຫັ້ນນະ ອັນນັ້ນໂອເຄ FC ເຈົ້າຫຼາຍ. ແຕ່ບໍ່ໄດ້ແມ່ນການເມືອງລາວເດ້ ອັນນັ້ນເດ້. ນີ້ ບໍ່ແມ່ນການເມືອງລາວເດ້ນະ ພວກເຈົ້າຕ້ອງເຂົ້າໃຈໄດ້ເດີ. ໂຊຊຽວນະ ບໍ່ແມ່ນການເມືອງລາວເດ້. ບໍ່ແມ່ນທ້າວໂຢນີ້ຊິຂຽນການເມືອງລາວໃຫ້ມາປົກຄອງ. ລຸງສຸນທະລາບໍ່ໄດ້ໄປກະລ່ອນເອົາເລື່ອງນັ້ນ. ລຸງສຸນທະລາມາຕໍ່ຕ້ານພາກລັດ ມາຕໍ່ຕ້ານລະບອບຜີສອງໂຕນີ້. ພວກນີ້ກໍຕໍ່ຕ້ານບໍ? ເຂົາກໍບໍ່ມັກຄືກັນ. ເພາະວ່າເທບໂຢກໍບໍ່ມັກຄືກັນ ເພາະວ່າເທບໂຢບໍ່ໄດ້ຮັບຜົນປະໂຫຍດນຳເຂົາ. ແຕ່ວ່າກໍເກີດໄດ້ໃຫຍ່ມາຈາກຫັ້ນແຫຼະ. ລຸງຂອງເທບໂຢກໍຢູ່ໃນພັກປະຕິວັດນີ້ແຫຼະ. ບາງຄັ້ງກໍລອຍເມືອຫາກ່ອນຊິມານີ້ນະ. ແໜ ມັນກໍເປັນຈັ່ງຊັ້ນ. ບໍ່ ກ່ອນເຂົາຊິໄລ່ລ່ານີ້ ເພາະວ່າເຂົາມາຫຼິ້ນໂຊຊຽວ ເຂົາຫຼົງຊຽວໆ ເຂົາຫຼົງແພວທອກ. ແຕ່ກ່ອນລຸງຢູ່ໃນແພວທອກ ຊື່ວ່າຈົງອາງໄຟ. ເຂົາບໍ່ຮູ້ຈັກວ່າຈົງອາງໄຟຄືໃຜ. ນີ້ແຫຼະຈົງອາງໄຟ. ນາຍໂຢກໍບໍ່ຈັກຈົງອາງໄຟແຕ່ກີ້ ຈົນລຸງເປີດໜ້າໃຫ້ເບິ່ງ. ເຂົາບໍ່ຈັກຈົງອາງໄຟ. ລຸງບໍ່ແມ່ນຕັ້ງແຕ່ມື້ນີ້ເດີ ໂຊຊຽວນີ້ນະ ຕັ້ງແຕ່ແພວທອກພຸ້ນນະ. ເປີດໂປງເລື່ອງແພວທອກຈົນຫ້ອງແພວທອກຊິແຕກພຸ້ນນະ ປະເຊີນໜ້າກັນນະ. ຈັກຮູ້ຈັກວ່າໃຜເປັນໃຜໃດ໋. ຄື້ນໃຕ້ນ້ຳເຂົານັ້ນນະ ແມ່ນຢູ່ໃນແພວທອກ. ໂຊຊຽວເມືອງລາວແຕ່ກ່ອນບໍ່ມີດອກ ອັນຕິກຕັອກນີ້ນະ. ເຟສບຸກກໍບໍ່ທັນດັງແຕ່ກ່ອນນະ. ແພວທອກ ນັ້ນ ພວກບໍ່ຈັກແພວທອກກັນແລ້ວແລ້ວ. ເຂົາຮ້ອງວ່າແຊັດຣູມ. ແຊັດຣູມນີ້ໝາຍຄວາມວ່າເຂົາໄປທອກກັນຢູ່ແຊັດຣູມ ສາຍໜັງໃຫ້ກັນເບິ່ງ ເວົ້າໃຫ້ກັນເຫັນ ຄອນແທັກກັນທາງຫຼັງບ້ານ. ເປີດໜ້າໃຫ້ກັນໄດ້. ເກຣດຮ້ອງແພວທອກຂຶ້ນມາ, ດຽວນີ້ແພວທອກບໍ່ດັງແລ້ວ. ຄົນເຮົາສູ່ຄົນລະທາງແຕ່ໄປທາງດຽວກັນ ຄົງຈະຍາກນະ. ຖ້າສູ້ຄົນລະທາງແລ້ວມັນໄປທາງດຽວກັນ ມັນຄົງຈະຍາກນະ. ນັ້ນແຫຼະ ນີ້ແຫຼະຈົງອາງໄຟນະ. ເລື່ອງມັນເປີດໂປ່ງເບິດແລ້ວ. ຖ້າມັນຕົ້ນທາງມັນໄມ່ໄປເໝືອນກັນ ມັນໄມ່ຄິດ ມັນໄມ່ຮ່ວມກັນ ປາຍທາງມັນຄົງຈະມາຈອດກັນໄມ່ໄດ້. ຄົງຈະຈອດກັນບໍ່ໄດ້ເດີ. ຄັນເລີ່ມຕົ້ນແຕ່ດຽວນີ້ປັບໂຕເອງຫັ້ນນະ ເຫັນເບິດ ເຫັນວິດີໂອກັນໄດ້ເບິດ ສາຍໜັງໃຫ້ກັນເບິ່ງໄດ້ ຮ້ອງເພງໃຫ້ກັນຟັງໄດ້ເບິດມື້ເບິດຄືນ. ຜູ້ແຊຜູ້ສາວເຂົ້າໄປຢູ່ຫັ້ນເບິດແຫຼະ. ລຸງເຫັນເບິດວ່າໃຜເປັນໃຜ. ດັ່ງນັ້ນເທບໂຢກໍມາແບບນີ້ ໂຈເຊັບກໍມາແບບນີ້. ຖາມວ່າຄົນສອງຄົນນີ້ ມັນຈະເຂົ້າກັນໄດ້ບໍ່? ຄົງເຂົ້າກັນບໍ່ໄດ້ນະ ຄົງເຂົ້າກັນບໍ່ໄດ້ ສອງຄົນນີ້ກໍໄດ້ເນາະ ເພາະວ່າຢູ່ໃນລະດັບລ່າງ ບໍ່ແມ່ນນັກປົກຄອງ ບໍ່ແມ່ນນັກຕໍ່ສູ້ ເປັນພຽງແຕ່ນັກເປີດໂປ່ງເທົ່ານັ້ນ ນັກແສເທົ່ານັ້ນ. ແຕ່ລຸງສຸນທະລານີ້ບໍ່ໄດ້ມາແສເພື່ອເງິນ ບໍ່ໄດ້ມາແສເພື່ອເງິນ ຕໍ່ສູ້ເພື່ອລູກຫຼານພາຍໃນປະເທດແທ້ໆ. ແຕ່ວ່າພວກເຈົ້າບໍ່ໄດ້ເກີດລຸ້ນລຸງ ພວກລູກຫຼານເລີຍໄມ່ຮູ້ຈັກປູ່ຍ່າຕາຍາຍຂອງໂຕເອງ ບໍ່ຮູ້ຈັກປູ່ຍ່າຕາຍາຍໂຕເອງ ບໍ່ຈັກກຳພືດໂຕເອງ. ເຂົາຮ້ອງວ່ານົກນ້ອຍບໍ່ຈັກຕັງ. ຊິວ່າເຫ່ຍກໍບໍ່ແມ່ນ ຊິວ່າແລ່ນກໍບໍ່ແມ່ນ. ຊິວ່ານົກກໍພັດມີຫູ ຊິວ່າໜູກໍພັດມີປີກ. ລຸ້ນປັດຈຸບັນນີ້ ບໍ່ຈັກພໍ່ຈັກແມ່ໂຕເອງ ຄິດວ່າຢູ່ໃນໂຊຊຽວແລ້ວດັງ ແລ້ວເປັນຄົນເກັ່ງເນີ. ແລ້ວໄປສະແດງນັກການເມືອງເບິ່ງດູ ຂຶ້ນເວທີເບິ່ງດູ. ຖາມວ່າໂຈເຊັບເປັນນັກການເມືອງຂຶ້ນເວທີ ມັນຈະເປັນໄປຄົນລະເລື່ອງໃດ໋. ເທບໂຢເຈົ້າໃສ່ຊື່ໂຕເອງເທບໂຢ ແລ້ວເປັນນັກການເມືອງ ເປັນນັກກະລ່ອນ ມັນຄົນລະເລື່ອງໃດ໋ລູກຫຼານ. ມັນຄົນລະເລື່ອງເນາະ. ດັ່ງນັ້ນພວກທ່ານເຂົ້າໃຈແລ້ວບໍ່ ທີ່ຂ້າພະເຈົ້າມາເວົ້າມື້ນີ້ ເພື່ອໃຫ້ລູກຫຼານເຫຼົ່ານີ້ເຂົາປ່ຽນນິໄສ ປ່ຽນທັດສະນະຄະຕິ ບໍ່ຕ້ອງຍິ່ງຍະໂສເລື່ອງຂອງມັນ. ຮູ້ຈັກຜູ້ໃຫຍ່ໄມ້ສູງ ຮູ້ຈັກທີ່ມາທີ່ໄປ ຮູ້ຈັກປະເທດລາວແຕກແບບໃດ ຜູ້ໃດເປັນຜູ້ທຳລາຍປະເທດລາວ. ນັ້ນແຫຼະ ກະນັກແສນັ້ນແຫຼະ ແຕ່ແສຝ່າຍຂອງເຂົານະ. ເທບໂຢຢູ່ກັບປະຍຸດໄມ່ໄດ້ ເພາະເທບໂຢເປັນເສື້ອແດງ. ເຫັນບໍ່ລະ? ມີແຕ່ອັງໂກພູມມານີ້ແຫຼະຮູ້ຈັກ. I know ອັງໂກສຸນທະລາ ໂກບຣາ in Paltalk. Yes. ຂ້າພະເຈົ້າປອມເຂົ້າໄປເປັນໜຸ່ມເປັນໄວລຸ້ນໃນຄາວນັ້ນ. ເຂົາຄິດວ່າຈົງອາງໄຟເປັນໄວລຸ້ນ. ຜູ້ສາວຫຼາຍຄົນກໍມາຈີບ ເພາະວ່າເຂົາຄິດວ່າແມ່ນໄວລຸ້ນ. ຜູ້ສາວເມືອງລາວພຸ້ນລະມາຈີບນະ ເຂົາວ່າແມ່ນໄວລຸ້ນ. ນີ້ແຫຼະພີ່ນ້ອງ ແຕ່ວ່າເພື່ອໃຫ້ຮູ້ຈັກທັດສະນະຄະຕິ ມີບາງຄົນກໍວ່າແຕ່ງຕັ້ງກຸ່ມຫຍັງ ກຸ່ມເຈົ້າຟ້າງຸ່ມ ກຸ່ມຟ້າງຸ່ມ. ບາງຄົນກໍແຕ່ງຕັ້ງ ໂອ້ຍ ຫຼາຍຄົນອອກມາເປີດເຜີຍໃນຄາວນັ້ນ ແຕ່ສ່ວນຫຼາຍຫາຍໄປໝົດແລ້ວ ເຫຼືອແຕ່ໂຈເຊັບກັບເທບໂຢນີ້ ທີ່ລຸງຍັງເຫັນຢູ່. ໂຈເຊັບມາປຶບ ນັ້ນແຫຼະ ເມົາເຫຼົ້າ ອີໂກ້ສູງ. ຫຍັງມາອີໂກ້ຕ່ຳ? ມັນບໍ່ແມ່ນອີໂກ້ສູງ ພວກເຈົ້າເຂົ້າໃຈຜິດ. ອີໂກ້ຕ່ຳ ເຂົາຮ້ອງອີໂກ້ຕ່ຳ ມັນຍັງຕ່ຳຢູ່ ສຳລັບລຸງໃຫ້ຄະແນນນະ ຍັງຕ່ຳ ມັນບໍ່ທັນຕິດລະດັບ ແຕ່ເຂົາຮ້ອງວ່າອຶ່ງເບັ່ງຢາງ ອຶ່ງເບັ່ງຢາງ. ຄິດວ່າໃນແພວທອກ ໃນອັນນະ ໂຊຊຽວນີ້ດັງ ຍ້ອນຂົ່ມຂູ່ ຍ້ອນເປີດໂປງ ເພາະໂຕເອງຢູ່ໃນວົງໃນ ກໍເລີຍໄດ້ອັນມາເປີດໂປງ. ໄປຖາມເບິ່ງດູ ຢາກຮູ້ຈັກບໍ່ ຢູ່ໃນແພວທອກ ຊີວິດໜໍຄືໃຜ? ຊີວິດໜໍກໍເຂົ້າກິນເກືອກລີເລືອຢູ່ນຳ ຄ້າຍໆກັບ ຢູ່ໃນວົງການແພທອກ ຢູ່ໃນຫ້ອງ.